ແບກສຽມເຂົ້າປ່າອີກແລ້ວພີ່ນ້ອງ ຕື່ນມາຄ່ຳມາ ສອງຫຼານລົງຫ້ວຍໄດ໋ມື້ນີ້ ມື້ນີ້ລົງຫ້ວຍບໍ່ໄດ້ເຂົ້າໂຄກພີ່ນ້ອງ ນາເກົ່າ ນາເກົ່ານາແຕ່ກີ້ ຄຸນຍາຍຂາຍ ເປັນນາຕິດຫ້ວຍເດ້ພີ່ນ້ອງ ຕົ້ນຢາງນີ້ຫຼາຍໆ ທັງຕົ້ນວິກພ້ອມ ແຕ່ວ່າຂາຍແລ້ວເນາະ. ສະບາຍດີເດີພີ່ນ້ອງຈ້າ ຍິນດີຕ້ອນຮັບເຂົ້າສູ່ຊ່ອງສາວລອຍເດີພີ່ນ້ອງ ມາກໍເຈີເຂົາເຈົ້າ ລາວເພິ່ນກໍມາ ພາກັນມາຫາເຫັດກໍພີ່ນ້ອງ ເຂົາເຈົ້າວ່າເຫັດກໍອອກ ແຊບເດ້ເຫັດກໍນີ້ ລົງຫ້ວຍ ພໍ້ຫຍັງກໍເອົາພີ່ນ້ອງ. ຫັ້ນແຫຼະ ພໍຍັງກິນໄດ້ກໍເອົາ ບໍ່ເຈີເຫັດປວກນຳລຳຫ້ວຍເນາະ ຂາຍາວໆ ໜໍ່ໄມ້ກໍຊິເລີ່ມອອກເນາະ ແຄມຕາພັງ ໃຊ່ ໂອ້ຍ ດອກໃຫຍ່ແທ້ ວິສອງເດີ ເຂົາຂຸດເຫັດປວກ ອຸ້ຍ ໄກ່ປ່າ ເປັນຄົນ ແມ່ນບໍ່? ຂາສອງດອກ ຂາຍາວໆ ດີເຫັດຫ້ວຍ ເຈີເຂົາເຈົ້າຢູ່ໃນປ່າ ຈະໄດ້ຢູ່ ບໍ່ ນີ້ ນີ້ ມັນກໍມາ ເຫັດຄອກຂາເຖົ້ານີ້ ມັນບໍ່ໄດ້ ບໍ່ມີບໍ່? ມັນຢາກອອກຢູ່ເນາະ ວ້າວ ອັນນັ້ນກໍດີ ມັນອອກແຕ່ຫ້ອງມາແລ້ວ ຈະວ່າຢາກອອກ ບ້ານເລີຍ ຄືຈະບໍ່ໄດ້ຢູ່ບ້ານກໍໄດ້ ມັນອອກແຕ່ເຫິງແລ້ວບໍ່? ນີ້ແຫຼະ ມັນບ້ານເຖົ້າແລ້ວ ມັນອອກ ມື້ນີ້ເຮົາໃຫ້ເຂົາເຈົ້າສະພີ່ນ້ອງ ເສາະຫາເຫັດ ເຫັດມັນອອກຢູ່ ແຕ່ມັນອອກບໍ່ທັນຫຼາຍ ມັນກໍຊິເລີ່ມເຫັດກໍ ມັນເປັນອັນນີ້ ນີ້ເຫຍຊ້ຳ ມານຳປ່າຕົ້ນຢາງນຳຫ້ວຍ ສາວລອຍຮູ້ແລ້ວພີ່ນ້ອງ ຕົ້ນຢາງນາທີ່ສາວລອຍຊື້ນະ ຢູ່ລາວເອີ້ນຕົ້ນຢາງ ນີ້ ໄດ້ເຮັດສຳລາບຢູ່ເບິ່ງແດ່ ແມ່ນເບິດໄດ໋ຕົ້ນຢາງ ອັນຕົ້ນຢາງນານະ ນີ້ນະ ໃບມັນນີ້ຄືກັນເລີຍ ຢູ່ລາວເອີ້ນຕົ້ນຢາງເດີພີ່ນ້ອງ. ເບິ່ງຕົ້ນມັນນະ ອັນນີ້ມັນໄປເຮັດໄມ້ແລະ ອັນແປ້ນໄດ້ບໍ່ຍາຍ? ເຂົາເຈົ້າເອົາໄປເຮັດເຮືອນເຮັດຊານໄດ້ເດ້ພີ່ນ້ອງ. ຕົ້ນຢາງນີ້ມັນຕົ້ນໃຫຍ່ເດ້ ອັນນີ້ລູກມັນ ຕົ້ນໃຫຍ່ແທ້ໆ ເຂົາເຈົ້າຕັດໄປເບິດແລ້ວ. ຖ້າມັນໃຫຍ່ເຕັມທີ່ນະ ໃຫຍ່ແຮງ. ບ້ານສາວລອຍມັນຊິມີແຕ່ນຳຫ້ວຍພີ່ນ້ອງ ຕົ້ນຢາງນີ້ນະ ແຕ່ມັນບໍ່ໄດ້ອອກເຫັດລະໂງກຄືຢູ່ໄທເດ້ ເພາະເຂົາເຈົ້າບໍ່ໄດ້ລົງເຊື້ອລົງຫຍັງ ປູກທຳມະຊາດ ເກີດທຳມະຊາດດຽວນີ້ ບໍ່ໄດ້ມີການປູກ ເກີດເຫັດກໍພີ່ນ້ອງ ມັນມັກອອກເຫັດກໍ ຕາມລຳຫ້ວຍບ້ານສາວລອຍນະ ເອີ້ນຕົ້ນຢາງ. ໄມ້ມັນກໍໄປເຮັດແປ້ນເຮັດເສົາເຮືອນໄດ້. ເຫັດຫາກໍຊິເລີ່ມອອກພີ່ນ້ອງເອີຍ. ມາກັບແມ່ນ້ອງເມຍ. ເອົາ ຍາຍຂີ້ຢາງກໍດັງໄຟໄດ້ບໍ່? ຕະກູນດຽວກັນກັບຕົ້ນກຸງ ຕົ້ນຊາດ ຕົ້ນຢາງ. ບໍ່ເຫຼືອໄວ້ໃຫ້ບໍ່ເນາະ. ເອົ້າ ພີ່ນ້ອງເອີຍ ນອນສອງສາມຄືນເລີຍ ຝົນຊິໂຈດລົງມາຢູ່. ມື້ອື່ນບຸນສູດບ້ານ ຈະບໍ່ໄດ້ເຮັດອັນນັ້ນບໍ່ຍາຍ? ເຮັດທຸງເຮັດຫຍັງບໍ່? ເບິ່ງແດ່ ຫຼາຍແທ້ໆ ຕົ້ນຢາງ ລູກມັນຂຶ້ນໃໝ່ ແຕ່ວ່າເບ້ຍນ້ອຍມັນກໍບໍ່ຄ່ອຍມີເດ້. ເດ້ ນ້ອຍໃຫຍ່ ກົ້ນບໍ່ໄດ້ ແຕ່ມັນບໍ່ໄດ້ມີໝາກເລີຍ ມັນຕົ້ນບໍ່ໃຫຍ່ເຮົາວ່າເນາະ. ຄັນຕົ້ນໃຫຍ່ແຮງໆ ມັນຊິມີໝາກ ເອົາໝາກໄປກ້າ ເຂົາເຈົ້າເອົາໝາກມັນລະໄປກ້າ ເຫັນນະ ເດ້ ນາເຮືອ ໂຕທີ່ຂາຍກັບປ່າກົກວິກ ແຕ່ກີ້ນະ ນ້ອຍໆ ເດ້ ຊິຄ່ອຍປູກນະ ມັນບໍ່ງາມ ເຮົາບໍ່ມີຝຸ່ນມີຝຸ່ນ ປ້າ ບັກຫຼາຍໆໜຶ່ງ ປ່າວິກ ເຂົາເຈົ້າກໍມາເຮັດນາຊະບໍ? ງານກໍຄືບໍ່ມີເຂົ້າ ຄືມີຫຍ້າເກີດແລ້ວກໍເຂົ້າຄືບໍ່ມີ ເປັນຕາໄດ້ກິນຢູ່ບໍ່? ບໍ່ມີເຂົ້າ ງາມຫຼາຍ ຄັນມີຝຸ່ນມັນກໍງາມເບິດພີ່ນ້ອງ. ເຮັດແຕ່ກີ້ໄດ້ເດ້ 60 ຈອກ 60 ປາຍ ແມ່ນບໍ່? ເຮັດເບິດທັງ ເດັກກະເສດເຂົາວ່າ ຂະໜາດລະບໍ່ມີພູຍເດ້ເນາະ ແຕ່ກີ້ເນາະ ພູຍກໍໜ້ອຍໆເດ້ພີ່ນ້ອງເອີຍ. ມັນງາມເດ້ນານີ້ນະ 60 ປາຍ ນາຕິດຫ້ວຍ. ໂອ້ ເຂົາມາເຮັດອັນນັ້ນໃສ່ເນາະ ປູກຕົ້ນໄມ້ເນາະຍາຍ. ເດ້ ກົກວິກຕົວນັ້ນກໍແມ່ນເດ້ ແມ່ປູກຕົ້ນໝາກມີ້ໝາກມ່ວງ. ໂອ້ຍ ເຮົາວ່າຊ້ຳຊິກິນ ມັນເປັນດິນອັນນີ້ ດິນດຳ ດິນພຸກພຸຍ. ປາດ ເຂົ້າເຂົາເຈົ້າ ເຂົາເຈົ້າຫວ່ານ ເບິ່ງແດ່ພີ່ນ້ອງ ຂຽວອື່ນໆເຂົາເລີຍ. ເອົານານີ້ຮອດພຸ້ນບໍ່? ເອີ ນາລັກຫົວ ປາດ ພີ່ນ້ອງ ກວ້າງແຮງອີ່ຫຼີ ຂາຍ 100,000 ເບິ່ງ ຫົວໂຕພຸ້ນນະ ບໍ່ແມ່ນຫົວໂຕນີ້ເດ້ ຫົວໂຕພຸ້ນ ແລ້ວກໍອ້ອມມາພີ້ ລົງຮອດຫ້ວຍພຸ້ນ ກົກວິກ ແລ້ວກໍລົງຮອດຫ້ວຍພຸ້ນ ອ້ອມມາພີ້. ປາດໂທ້ ຂາຍ 100,000 ຍາຍວ່າ ເຮົາມາຄິດຄືຄູ່ມື້ນີ້ວ່າ 100,000 ນະ ຄັນບໍ່ມີໄມ້ນະບໍ່ໄດ້ ແຕ່ກີ້ໄມ້ກໍກອດບໍ່ຫຸ້ມນະ ເທົ່າໃດຕົ້ນ ເຂົາເອົາໃສ່ເອົາໄມ້ ເຂົາໄດ້ເຮືອນເປັນຫຼັງສອງຫຼັງ. ເຂົາຕັດແລ້ວ ຊື້ແລ້ວ ເຂົາກໍຕັດ ຕັດ ຕັດ ແຕ່ເສຍດາຍເນາະ ໄມ້ຍາງຕົ້ນໃຫຍ່ໆ ຄູ່ມື້ນີ້ນະ ຄັນບໍ່ມີໄມ້ຍາງ 300,000 ແຕ່ເຂົາຂາຍຫຼືບໍ່? ແຕ່ກີ້ກົກໄມ້ໃຫຍ່ຫຼາຍ ແຕ່ກີ້ມັນບໍ່ມີແນວແທກເດ້ພີ່ນ້ອງ. ເຮັກຕາໜຶ່ງ ເດ້ ມັນກໍງາມ ສ່ວນບໍ່ງາມ ບໍ່ມີແນວແທກ. ເລາະເມືອແລ້ວບາດນີ້ພີ່ນ້ອງເອີຍ ເຫັດບໍ່ມີ ເມືອແລ້ວ. ເບິ່ງນີ້ ຕົ້ນນ້ອຍມັນຂຶ້ນລັບສາບຢູ່ ໃບຕອງມັນໜາໆ ບັດຍາມເຫັດກໍອອກນີ້ນະ ແປນເຕີດໆ ໃຫ້ກໍເດີນວັດພຸ້ນແຫຼະພີ່ນ້ອງເອີຍ. ພາກັນກວາດ ໃຜເຂ່ຍ ໃຜມາ ໃຜກວາດ. ເຫັດປວກກໍຄືຊິເລີ່ມເບິດນີ້ແຫຼະ ເລີ່ມຫ້ວຍແລ້ວ ມັນອອກບໍ່ດົນເດ້. ເຮົາຈັ່ງວ່າພາກັນຟ້າວຫາມື້ສາມສີ່ຮອບນະພີ່ນ້ອງ ມັນອອກໃຫ້ເກັບມາສອງສາມມື້ ອັນທີ່ອອກຫຼາຍໆນະ ແຕ່ມັນເລີ່ມອອກນະ ວ່າສີ່ຫ້າມື້ພຸ້ນແຫຼະ ດິນແຕກເຂີບນະ. ຊິເມືອແລ້ວ ເບິ່ງແດ່ພີ່ນ້ອງ ຕົ້ນວິກ ຕະກີ້ນັ້ນເປັນນາມູນຄຸນຍາຍ ມູນແມ່ເຖົ້າ ນາເລົ່າ ຂາຍພີ່ນ້ອງ ປູກຕົ້ນວິກໄວ້ລະຂາຍ. ເຂົາແມ່ລົງເມືອມາປູກ ບາດນີ້ນະມາເບິ່ງ ເປັນຕາເສຍດາຍເນາະຍາຍ. ທັງໃຫຍ່ຍາວກໍຍາວ ເບິ່ງແດ່ຜູ້ ມີແຕ່ລຳໃຫຍ່ໆ ແລ້ວເຂົາເຈົ້າຮັບຊື້ຢູ່ບໍ່ນີ້? ປ້າດເນາະ ເຂົາ ຂົາເຈົ້າກໍຊື້ຕໍ່ ຂາຍເທົ່າໃດນີ້ຍາຍ? 100,000 ແຕ່ກີ້ນະພີ່ນ້ອງ ນີ້ເດ້ນີ້ນາ ພາກັນເຮັດວ່າມັນບໍ່ງາມ ແລ້ວກໍເລີຍຂາຍໄປເອົາອັນດິນທີ່ປັນກັນນະເດ້ ດິນນະ ຫ້ວຍເປັນແດນ ຫ້ວຍນ້ອຍຫ້ວຍໃຫຍ່ ສຸດພຸ້ນ ຫຼາຍໆເນາະ ມັນກໍມັນເຊິ່ງຫົນທາງ ຫ້ວຍເປັນແດນ ຫຼາຍເລີຍນີ້ ເຫັດປວກ ເຫັດປວກ ເປີດອອກດູ ກຳລັງຈຸງາມຈົນໂລນອັນນີ້ ປາກຄົນຊິມາ ດວງດີນະຄະ ຈະເມືອແລ້ວ ຈະໄດ້ເນາະ ເລີຍ ຊິພໍເມືອ ເພາະວ່າມາເຈີເຫັດປວກ ແມ່ນບໍ່? ເຂົາບໍ່ເຫັນ ຢ່າປາກ ຢ່າປາກ ອຸ້ຍ ຢ່າປາກ ໃສ່ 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 ວ້າວ ມັນຕ້ອງໝູ່ໃຫຍ່ແນ່ເລີຍ ພີ່ນ້ອງ ປ້າດ ຫອຍກະພົ້ນຈ້າ ຂຸດໆ ມາຊິ ໄປເກັບໄວ້ເລີຍເດີ ສັນຈະໄດ້ຄລິບ ເຫັດໃນກົ້ນເຈົ້າຊິນັ່ງນັ້ນ ເຫັດໃນກົ້ນນັ້ນ ແມ່ນບໍ່? ປ້າດ ພີ່ນ້ອງ ແມ່ງເກັບນຳນີ້ ດອກ ອຸ້ຍ ໝານເດ້ ຖ້າໄດ້ເອົາເຫັດຊະນີ້ຍັງອອກຢູ່ ຫອຍກະພົ້ນກໍມີ ງ່າຍໆ ປ້າດ ບໍ່ທັນອອກນະ ໂອ້ຍ ຈັບອັນນີ້ ຄັກອີ່ຫຼີ ຂ້າມຫົວມາເພາະວ່າເຈີເຫັດປວກຈ້າ ເຫັດປວກຫ້ວຍເດ້ມື້ນີ້ ເມືອແລ້ວກໍຍັງໄດ້ ເມື່ອຍເກັບເຫັດປວກໂຄກກັບພີ່ນ້ອງ ມາເກັບເຫັດປວກຫ້ວຍມື້ນີ້ ງາມອີ່ຫຼີມື້ນີ້ ຄັນວ່າເກັບເຫັດປວກນະ ຫົກສ່ຳໃດກໍ ໝົດຈົນແປນ ໝົດຈົນແປນ ບໍ່ຢ້ານຈ້າ ຍຸງກໍມາໃນຄໍແນ່ ຄໍແນ່ ນະ ບໍ່ທັນພົ້ນກໍມີເລີຍ ເດນີ້ໄດ້ ຫາກໄມ້ ມານະ ເພາະເຂົາເຈົ້າສອງສາມຄົນພຸ້ນເດ້ພີ່ນ້ອງ ເຂົາເຈົ້າມາຫາເຫັດ ເຮົາແນ່ນະ ຍັງນ້ອຍໆ ຍັງບໍ່ທັນເປັນດອກ ເຂີ່ຍອອກນີ້ນີ້ ຖິ້ມຮອດສຽມພີ່ນ້ອງເອີຍ ສະຫຼໍນະ ເຫັດ ເຫັດ ເຮົາຍັງບໍ່ໄດ້ເຫັນ ໂອ້ຍ ນາງຈະແຕກ ຈະແຕກ ຈະໝຸ່ນ ມັນຈະອອກ ນາງກໍແຕກຍາຍ ມັນໄດ້ຄ່ອຍນາງຈະໝຸ່ນອີກແລ້ວ ພຸ້ນ ໂອ້ຍ ເສຍດາຍເດ້ ນາງຈະໝຸ່ນ ມັນບໍ່ໝູ່ນ້ອຍດອກ ເພາະວ່າ ຄືອອກຫົນທາງຄັກແທ້ເນາະ ມັນມັກອອກນັ້ນແຫຼະເຫັດນີ້ ມາຈອກມາເຈັກເບິ່ງນີ້ພີ່ນ້ອງ ມັນກໍແຕກ ໄວໆ ຄົນຊິມາ ຢ່າມາເດີ ກູຂີ້ຢູ່ ເຂົາໃຫ້ເຂົາໄປເມື່ອກີ້ ເພິ່ນຂະໜາດສອງຄົນຍັງບໍ່ທັນ ເຂົາເຈົ້າກໍພາເອົາເຫັດນຳມາ ເພິ່ນບໍ່ເຫັນພີ່ນ້ອງ ມັນຢູ່ພື້ນໃບຕອງ ເມື່ອເຄຍແລ້ວເຊົ້ານີ້ເນາະ ເຫັນແຕ່ເຄຍ ເຂົາເຄຍຫາເຫັດ ພື້ນໃບຍາງ ຫອຍນາງຈົນຫົວປຸຫົວປຸ ສະແດງວ່າມັນກຳລັງແຕກຂຶ້ນ ບໍ່ແມ່ນບໍ່ນີ້ຍາຍ ນະພີ່ນ້ອງເບິ່ງນີ້ ນະ ເຫັນວ່າໂຄໆເລີຍແຫຼະປານນີ້ ເກັບ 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 ເຈົ້າພໍ່ເຂົາເກັບນະເນາະ ຍັງຈຸຢູ່ເນາະ ຫອຍເຮົາອັນນີ້ ເຮັດກັບຍັງກໍອອກ ບໍ່ແມ່ນເຂົາເກັບຢູ່ພຸ້ນບໍ່ຍາຍ ໝູມັນນະ ສະເຫັດກໍ ແຕ່ວ່າສະເຫັດກໍ ສະເຫັດປວກກໍບໍ່ຈັກ ເຊາະຫາໝູມັນເດີນອອກກວ້າງອອກໄປ ເບິ່ງແນ່ພີ່ນ້ອງ ມັນດອກໃຫຍ່ຊະເຫຼືອເກີນ ໂອ້ ວັນນີ້ເພິ່ນບໍ່ໄດ້ສະ ປາດ ເຫັດສະຫຼອງຢູ່ ຄັກອີ່ຫຼີນະນີ້ ໝູໃຫຍ່ມັນຕ້ອງລາມແນ່ເລີຍ ດອກໃຫຍ່ເນາະ ຄັນເຂົາບໍ່ເກັບກ່ອນ ສະຫາໝູມັນກ່ອນ ພີ່ນ້ອງ ເຫັດລັບຊາບ ຍຸງກໍແນ່ແນ່ ຄໍແນ່ ຄໍແນ່ຢູ່ ຢ່າບອກນັ້ນແຫຼະ ຄິດວ່າເຊົາອອກແລ້ວ. ທາງນີ້ມັນກໍຍັງອອກຢູ່. ສະແດງວ່າທາງຫ້ວຍຍັງກໍອອກເດ້ນີ້. ໂອ້ຍ ເອົາຍາກ. ຊ່ຳນີ້ແຫຼະເກັບມ່ວນນີ້ພີ່ນ້ອງ. ປາດໂທ້ ປາດໂທ້ ຍາຍ ຊິດັງກວາດ ກວາດ ເຂົາກໍອົດໃຈບໍ່ໄດ້. ເຂົາເອີ້ນກັນ. ແຕ່ວ່າຄັນຫາເຫັດປວກຕ້ອງໄປຈື່ໂພນເດ້ ສະແດງວ່າອອກທົ່ວທີບທົ່ວແດນ. ນີ້ຍາຍສວນມາເລີຍ. ປາດ ກຳລັງແຕກເຂີດພົ້ນ. ດອກຫ້າກໍຕົວ ພີ່ນ້ອງເອີຍ ດຽວວ່າເຫັດຂີ້ເຂັບເປັນເກາະ. ກຳລັງຖ່າຍຄລິບນີ້ ເພາະວ່າແມງບົກໄຕ່ ຈຸ່ມໆ. ມັກໝາກຫົວເຂົາເຈົ້າ. ເລາະເມື່ອຍເລີຍພີ່ນ້ອງເອີຍ ບາດນີ້ເມື່ອຍເລາະເລີຍ. ຫານີ້ສັກກໍບໍ່ໄດ້ເຫັນໝູ່. ກໍຫົວນ້ອຍຍ່ອມນ້ອຍໜຶ່ງ. ນີ້ ໂດຍສະເພາະສອງຫຍຸ້ມ ກຳລັງແຕກ ກຳລັງພົ້ນ. ຈັກວ່າມື້ອື່ນເຮັດສວນຫຼອນຢູ່ບໍ່ຈັກ. ເຮັດໃຫ້ຄິດຮອດຢາກມາອີກແລ້ວພີ່ນ້ອງ. ແຕ່ເກົ່າມັນໝູ່ໃຫຍ່ເດ້. ມັນຫາກໍພົ້ນອັນນີ້ນະ ມັນກໍແຕກເຂີບກໍມີ. ເຮັດຜ້າກະຕາດ ໜໍ່ໄມ້ໜໍ່ແມງກໍບໍ່ເຫັນມີ ມັນກໍຊິເລີ່ມອອກ. ເບິ່ງແດ່ ບ່ອນຂຶ້ນກໍໄດ້ ຊັນກະດອກ. ພໍແບບນີ້ເນາະພີ່ນ້ອງ ຈຸ່ມສະຫຼອນ ເກັບມ່ວນ. ລໍຕາເຂົາ ເຂົາບໍ່ເຫັນ ເຂົາເບິ່ງບໍ່ຄັກ ແຕ່ນີ້ເຂົາຊະວ່າຊັ້ນ ເຂົາຍັງບໍ່ເຫັນ. ໝູ່ດຽວເດ້ນີ້ນະ ຫາກອອກຊ່ຳນີ້. ຄັນອອກຫຼາຍນະ ຄັນເພາະໝູ່ໃຫຍ່ຄືເກົ່າ ໝູ່ນີ້ເນາະ. ໜໍ່ໄມ້ກໍຊິເລີ່ມອອກ. ມັນກໍໄດ້ຂຸດເບິ່ງແດ່ ເງົາມັນ ມີແຕ່ນາເຮືອແຖວນີ້ນະ ມີແຕ່ຄົນນາຫຼາຍໆ ໃຜກໍລົງກຸງເທບເບິດ ເຮັດນາກໍພໍເຮັດພໍແຕ່ໄດ້ກິນ. ປາດໂທ້ ຢູ່ໃສ? ເສັງ ມ.7 ບໍ? ມ.4 ຈັກວ່າແມ່ນ ເຂົາເສັງ ມ.4 ເຂົາເສັງ ມ.6 ຍ່າງລັດທົ່ງເມືອ ເບິ່ງແດ່ນ້ຳເຕັມຢູ່ ເຂົາເຈົ້າເຂົາກໍຊິຕົກກ້າ ນ້ຳຢຽບມັນ. ນາເທົ່ານີ້ເປັນຕາງາມເນາະຍາຍ ມັນເປັນນາບວກ ງາມເດ້ ນາບຸ້ງ. ອື່ນກໍບຸນສູດບ້ານ ບ້ານສະລອຍເດ້ນີ້ພີ່ນ້ອງ ເພິ່ນຄືບຸນສູດບ້ານ ບ້ານເຂົາ. ນີ້ແຫຼະ ຄລິບນີ້ກໍຊິຂໍເກັບພາບບັນຍາກາດໄວ້ສ່ຳນີ້ເດີພີ່ນ້ອງ. ໄປແລ້ວພີ່ນ້ອງ ສະບາຍດີ. ເຫັດກອບມັນກໍຊິອອກ ສ່ຳນີ້ລະເຫັດ ພີ່ນ້ອງເອີຍ ພໍແກງໜ້ອຍ ອັນນີ້ພໍແກງໜ້ອຍ ໃນຄັນນາ ຄັນນານີ້ເນາະ.